ແຕ່ກ່ອນປ້າກໍຈົນເນາະ ກໍຢູ່ບ້ານມຸງຫຍ້າ ນອນຢູ່ກັບດິນນີ້ລະ ລຳບາກເຖິງຂັ້ນວ່າ ບາງມື້ບໍ່ມີເຂົ້າຫຸງ ກິນແບບປະຢັດແບບຂຽມ ລູກຈະໄປໂຮງຮຽນກໍຕ້ອງແບບປະຢັດ. ລຸງລາວກໍເປັນຄົນໝັ່ນ ລາວຢາກເຮັດເປັນຕ່າງ ລາວເຫັນລູກເມຍອົດຢາກ ລາວກໍໄປຫາຂໍເຂົາເຮັດໂອ່ງນີ້ລະ ເຂົາກໍບໍ່ຄ່ອຍຮັບດອກ ເພາະວ່າແຕ່ບາງຄົນສະໄໝກ່ອນເຂົາຫວງວິຊາກັນ ພະຍາຍາມເຮັດ 6 ປີ 7 ປີ ລາວຈັ່ງໄດ້ເປັນຊ່າງ. ເວລາວ່າງລາວກໍໄປຫາຮັບຈ້າງຂາຍໂອ່ງນຳເຖົ້າແກ່ນີ້ລະ. ບັດນີ້ລາວເຫັນເຖົ້າແກ່ໄດ້ເງິນ ລາວກໍວ່າ ໂອ້ ຄັນກັນກູເຮັດຂອງເຈົ້າຂອງ ລູກກູກໍຊິຮຽນຈົບ ບ້ານກູກໍຊິມີຢູ່ ລົດກູກໍຊິມີຂຶ້ນ. ກໍປຶກສາກັນວ່າ ແມ່ມຶງ ເຮົາຂາຍນາຈັກເຄິ່ງໄປຫຍັງ ພໍໄດ້ໄປດາວລົດມາ ພໍໄດ້ເຮັດຂອງເຈົ້າຂອງ. ຖ້າເຮົາເປັນລູກນ້ອງເຂົາ ເຮົາກໍຊິເປັນລູກນ້ອງຢູ່ຈັ່ງຊີ້ລະ ລາວວ່າຈັ່ງຊີ້ເນາະ. ປ້າກໍເລີຍຕັດສິນໃຈໄປອອກລົດມາ ມາເຮັດເອງ. ແຕ່ວ່າມາເຮັດເອງກໍຄວາມຮູ້ມັນກໍຍັງບໍ່ທັນພຽງພໍ ບໍ່ທັນແໜ້ນ ກໍເຮັດຜິດເຮັດຖືກເນາະ ເຮັດຈົນວ່າທໍ້ພຸ້ນລະ. ແນວເຮັດແບບວ່າງູໆປາໆເນາະ ມັນບໍ່ທັນວ່າຊິເຮັດເກັ່ງເນາະ ກໍຄ່ອຍເຮັດຄ່ອຍຮຽນຮູ້ໄປ. ພໍມາເຮັດໂອ່ງ ລູກຢາກກິນຫຍັງກໍໄດ້ກິນ. ຖາມວ່າລວຍບໍ່ ມັນກໍບໍ່ໄດ້ລວຍ ແຕ່ວ່າອັນເນີ້ຍມັນເປັນລາຍໄດ້ທີ່ໄດ້ທຸກມື້. ຢາກຂອບຄຸນໂອ່ງ ອາຊີບນີ້ເຮັດໃຫ້ແມ່ມີຢູ່ມີກິນ ເຮັດໃຫ້ລູກແມ່ຮຽນຈົບ ເຮັດໃຫ້ແມ່ມີເງິນໄປຫາໝໍ ເຮັດໃຫ້ແມ່ມີບ້ານ ເຮັດໃຫ້ແມ່ມີລົດ ເຮັດໃຫ້ແມ່ມີທຸກສິ່ງທຸກຢ່າງໃນຊີວິດຂອງແມ່. ແມ່ມີຄວາມສຸກທີ່ສຸດແລ້ວໃນຊີວິດນີ້ທີ່ໄດ້ເຮັດໂອ່ງ. ຢາກປິດທອງໄວ້ໜ້າບ້ານພຸ້ນລະ. ຖ້າວ່າຊິໃຫ້ເຊົາເຮັດກໍຄືຊິບໍ່ເຊົາດອກ ກໍຊິເຮັດໄປເລື້ອຍໆຈັ່ງຊີ້ລະ.